चिकेन आलू ना आलू चिकेन कौन चिकेन आलू आलू चिकेन कहीं ना यहाँ आम गाँव में हुए सब देख देख आलूटा को भल भाव फ्राए करदे तेल रे आलूटा जिते भाजी हम और तरकारी पड़े तार टेस्टा टी अलग आस कंचा आलू अपेक्षा भजा आलू टेस्ट टी बहुत बढ़िया सार आमर भाजुंट भैया चलती भाजी होची भाजी होगला तो तेलर बर्तमान तेलर सुओ छुटी बर्तमान नुआ तेल पैकेटा खोलाई तो बोतलटा फुल अच्छी तेल ढला हम जेन सरी आसो निगुड़नी बोतल बोतल बाहर बोतल बाहर से ना सला टिके पकाए सरजीव काले काली खाइबा कौन ये कौन पियाजटा रहा पुणी एति कटाई कटाई गला लंका कटाई दुआई सला आइटम कौन मैं कौन जानी चिकेन सरप्राइज आइटम चिकेन बोधे चिकेन आज स्पेशल रसिया नाम अलग प्रकार कंचा लंका कटाई पड़ी ये पड़ो बोधे कंचा लंकाटा आमर तेल कलर हम चीनीटा नि जाऊँ चीनीटा पड़े तेलर कलरटा आसो कलर आसो आउटे गरम होते पड़ी था ठंडा हो बर्तमान कौन करिया मसला पड़ो ना कौन लंका कंचा लंका पड़ो आम कंचा लंका पड़ो दूर को जावा पड़ो पियाज पड़ो सागे नाली डेरी हेनी बाहर मसला बाहर कौन करूँ बढ़िया हो बढ़िया है गोल्ड कटियो पका पड़े ना तबे पड़े पके मसलाटी आमर कषि हो कि मात्रा तो से बर्तमान कौन करवा हलदी गुंड पकेवा आवश्यक अनुसार हलदी गुंड पकेवा तापर किसी लंका गुंड मिश्रण करवा ना लगे सब बर्तमान लंका गुंड पकेदवा तो भल भाव आम पर पकड़ा हलदी गुंड लंका गुंड पड़गला आ गोटे जरिए चिकेन गुंड नाला झाड़ी दे बोलेदेला आउ चिकेन गुंड पड़ा आमर सब पकई दूना तरकारी ना चिकेन मसला खाली हम अढ़ाईश चिकेन 2 प्याज के चिकेन 2टा प्याज पड़ी जान लो 2 प्याज चिकेन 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 प्याज रेट है चिकेन प्याज खाइबा खाली आलू चिकेन टा पड़ो ना खाली आलू जो पड़ो चिकेन नाई सस्पेंस रोसे चिकेन ना खाली आलू रोसे हो ठकीदे रोसैया चिकेन कहीकि आलू रोसे आड़ कर बर्तमान भलारे मसला बर्तमान आम मसला स्वाद अनुसार तरकारी स्वाद अनुसार आम लुणटा पकईदे आउटे पड़ो
ଆଉ ତ କେମିତି ତେଲ ବେଶୀ ହେଇଛି ନା ତେଲଟା ଅଛି ଠିକ୍ ବେଶୀ ଠିକ୍ ଅଛି ମସଲା ଆମର କଷି ଆସିଗଲାଣି ମାନେ ମସଲା କଷି ହେଇଗଲାଣି ଆମେ ବର୍ତ୍ତମାନ ଚିକେନ୍ ପକାଇବା ଚିକେନ୍ ବର୍ତ୍ତମାନ ଆମର ପଡ଼ୁଛି ବର୍ତ୍ତମାନ ଚିକେନ୍ ପନ୍ଦରଟା ପଡ଼େ ବର୍ତ୍ତମାନ କ'ଣ କରିବା ଗ୍ୟାସ୍ଟା ବାହାରିବ କେଉଁ ଗ୍ୟାସ୍ଟା ନହେଲେ ତ ଆଇସିଆ ବନ୍ଧିବ ଘୋଡ଼େଇ ଦେ ଲାଗିଯିବ ନହେଲେ ଆଗେ ଚଲେଇକି ଘୋଡ଼େଇ ଦେ ତାର ବର୍ତ୍ତମାନ ଆମେ କ'ଣ କଲେ ଚିକେନ୍ଟାକୁ ଘୋଡ଼େଇ ଦେଲେ ଚିକେନ୍ଟା ଘୋଡ଼େଇ ଦେଲେ କାହିଁକି ନା ଟିକେ ସିଝିବ ଚିକେନ୍ଟା କଷି ନେବା ପାଣି ଦେଖନ୍ତୁ କେମିତି ବାହାରୁଛି ଚିକେନ୍ରୁ ମାନେ ଚିକେନ୍ ଯଦି ଅଧ କିଲୋ ହେଉଛି ଅଧ କିଲୋ ପାଣି ହେଉଛି ବୋଧେ 100 ଗ୍ରାମ 150 ଗ୍ରାମ ପାଣି 400 ଗ୍ରାମ ଚିକେନ୍କୁ 200 ଟଙ୍କା ମାନେ ଚିନ୍ତା କର କେଉଁ ଭଳିଆ ଲୋକ ଲୁଟୁଛନ୍ତି ନା ଚିକେନ୍ରେ ପାଣି ପୁରେଇ ପୁରେଇ ଚିକେନ୍ ମଟନ୍ରେ ପାଣି ପୁରେଇ ପୁରେଇ ଲୁଟୁଛନ୍ତି ଆଳୁ କି ସାଙ୍ଗେ ସାଙ୍ଗେ ସିଝନ୍ତୁ କିଏ କହିଛି ମୁଁ କହିଲି ଆଳୁଟା ନରମ ଜିନିଷଟା ବର୍ତ୍ତମାନ ଆଳୁ ପଡ଼ିଯାଇଛି ଚିକେନ୍ରେ ବର୍ତ୍ତମାନ ଚିକେନ୍ ଆଳୁକୁ ଭଲ ଭାବରେ କଷି ନେବା କଷି ନେଇକି ତାକୁ ଆମେ ଘୋଡ଼େଇ ଦେବା ବର୍ତ୍ତମାନ ପେଟରେ ଚିକେନ୍ ମସଲା ପଡ଼ି ପେଟରେ ଆଘାତ ହୋଇଛନ୍ତି ରୋଷେଇଆ ଚାରିପଟେ ପୋଛି ନିଅ ଏଇଟା କ୍ଲିନ୍ କରିକି ପୋଛି ନିଅ ଟ୍ରେନିଂରେ ଅଛନ୍ତି ବର୍ତ୍ତମାନ ରୋଷେଇ ଆମର ମୁହଁ ଦେଖେଇବା ଟ୍ରେନିଂ ସରିଲା ପରେ ଦେଖିବା ସାର୍ଟିଫିକେଟ୍ ନେଲା ବେଳେ ସାର୍ଟିଫିକେଟ୍ ନେଲା ବେଳେ ଫୁଲ୍ ଟ୍ରେନିଂ କରି ସେତେବେଳେ ମୁଁ ୟୁଟ୍ୟୁବ୍ ଚ୍ୟାନେଲ୍ ନିଜର ତିଆରି କରିଦେଇଥିଲି ବାସ୍ ଏଇଭଳିଆ ଲକ୍ଷ୍ୟ ରହିବା ଦରକାର ଆଉ ଗୋଟେ ଦିନ ଯେମିତି ଲକ୍ଷେ ସବସ୍କ୍ରାଇବର ଗୋଟେ ଦିନରେ ମାନେ ଭିଡ଼ିଓ ନ ଦେଖନ୍ତୁ ମାନେ ଆଖି ବି ଶୋଇଥିବ ସ୍ୱପ୍ନ ଦେଖିବ ଲକ୍ଷେ ସବସ୍କ୍ରାଇବର ନା ନା ସ୍ୱପ୍ନ ଦେଖିଛି ମୋର ଗୋଟେ ଦିନରେ 2 crore ଭ୍ୟୁ ଆଣ୍ଡ 1 lakh ସବସ୍କ୍ରାଇବର ସ୍ୱପ୍ନରେ ଆଉ ତମେ ସେଠି ଆଣ୍ଠେଇକି ପେଟିକି ଗୋଡ଼ ପାଡ଼ିକି ଛାଡ଼ କାନ୍ଦୁଛ କାହିଁକିନା ତମର ସବୁ ଅନସବସ୍କ୍ରାଇବ୍ କରିଦେଇଛନ୍ତି इसकी माँ का भोला चेहरा ସତରେ ହଁ ବା ଏଇଭଳିଆ ପଡ଼ୋଶୀ ରହିଲେ ଭଲ ଯେ ଅନ୍ୟ ନିଜ ନିଜରେ ଭଲ ଲାଗି ପଡ଼ୋଶୀର ଖରାପ ଚିନ୍ତା କରୁଛନ୍ତି କର ଆମର ଲକ୍ଷେ ସବସ୍କ୍ରାଇବର ଗୋଟେ ଲକ୍ଷେ ଭିଉ ହେବ ଟେନସନ୍ ନିଅନି ହେଲା କିଛି ନାହିଁ ଲକ୍ଷ୍ୟ ହଉ ବର୍ତ୍ତମାନ ଆମେ ଟିକେ ଘୋଡ଼େଇ ଦେଲେ ଆଉ 5 ମିନିଟ୍ ପରେ ଆମେ ପୁଣି ଦେଖିବା କଷି ହେଇଥିବ ମସଲା ଟିକେ ଚିକେନ୍ କଷି ହେଇଥିବ ଭଏସ୍ଟା ମୋର ହଉନି କାହିଁକି ଚିକେନ୍ର କଲର୍ ବଢ଼ିଆ ଆସିଗଲା ବର୍ତ୍ତମାନ ସିଝିଗଲାଣି ଦେଖାଯାଉଛି এখন କଲର୍ ବି ପଳେଇ ଆସିଲା କଲର୍ ଟିକେ କମ୍ ହେଇଗଲା ଆର୍ଟିଫିସିଆଲ୍ ଯେହେତୁ ଆମର ଏଇଟା ବେଶୀ ଲଙ୍କାଗୁଣ୍ଡ କାଜରେ ପଡ଼ିନି ଦୁଇଟା କଞ୍ଚା ଲଙ୍କା ଖାଲି ଗୋଟା ପଡ଼ିଥିଲା ଫାଷ୍ଟ ତ ଟିକେ ଲଙ୍କାଗୁଣ୍ଡ ପଡ଼ିଥିଲା ବେଶୀ ୟୁଜ୍ କରାନି ସେଥିଲାଗି କଲର୍ ମେଞ୍ଚେ ତେଲ ବି ବେଶୀ ୟୁଜ୍ କରାଯାଇଥିଲା ବେଶୀ ଦେବନି ବେଶୀ ପାଣି ଦେବ ଆଉ ଟିକେ